ସଖା। ହଁ, ହଁ। ଆଜି କେଡ଼େ ବଡ଼ ସୌଭାଗ୍ୟର ଦିନ। ବସ୍, ବସ୍। ଆମେ ଆଜି ବଘାପାଲି ଗ୍ରାମରେ ପହଞ୍ଚି ପଡ଼ିଛୁ। କାହିଁକି ଏହି ଗ୍ରାମ ଗୁଟେ ଆଜି ତୀର୍ଥ। ଏହି ତୀର୍ଥରେ ଯେ ସ୍ନାନ କରିପାରବା, ସେ ନିଶ୍ଚୟ ବୈକୁଣ୍ଠକେ ଯିବା। ବେଶ, ବେଶ। ଏହି ଗ୍ରାମ କାହିଁକି ଆଜି ଗୁଟେ ତୀର୍ଥ? କାହିଁକି? ଆମର ଛବି ବାବୁଙ୍କର ଗୃହରେ ତାଙ୍କର ପତ୍ନୀର ଗର୍ଭରେ ଯେଉଁ ଶିଶୁପୁତ୍ର ଜନ୍ମ ଗ୍ରହଣ କରିଛି, ସେହି ଶିଶୁପୁତ୍ରକୁ ମା ଦକ୍ଷିଣକାଳୀ, ସେହି ମା ଦୁର୍ଗା ଠାକୁରାଣୀ, ଇ ଗ୍ରାମର ଇଷ୍ଟ ଦେବାଦେବୀ ଛତ୍ର ଘୋଡ଼ାଇ ରଖୁ ବଲାନ ଦେଖବା। ହରି ବୋଲ। ସେଇ ଶିଶୁପୁତ୍ରର ଚଳା ପଥରେ କୁସୁମ ବର୍ଷା ହଉ ବଲାନ ଦେଖବା। ହରି ବୋଲ। ସଦା ସର୍ବଦା ସରସ୍ୱତୀ ଓ ଗଣେଶ କଣ୍ଠରେ ବିରାଜମାନ କରୁ ବଲାନ ଦେଖବା। ହରି ବୋଲ। ତାଙ୍କର ମା ବାପାର ମନସ୍କାମନା ପୂର୍ଣ୍ଣ ହଉ ବଲାନ ଦେଖବା। ହରି ବୋଲ। ତାଙ୍କର ଘରେ ଧନରତ୍ନ ପରିପୂର୍ଣ୍ଣ ହଉ ବଲାନ ଦେଖବା। ହରି ବୋଲ। ଇ ଗ୍ରାମବାସୀଙ୍କର ମଙ୍ଗଳ ହଉ ବଲାନ ଦେଖବା। ଇ ଗ୍ରାମରେ ଯେତେ ମୋର ମା ମାଉସୀ ଅଛନ୍ତି, ତାଙ୍କର ଶଙ୍ଖା ସିନ୍ଦୁର ବଜ୍ରକେତୁ ବଲାନ ଦେଖବା। ହରି ବୋଲ। ହେଲେ ଆଜି ସର୍ବପ୍ରଥମରେ କାହାକେ ଡାକମା? କାହାକେ? ଗୃହ ଚକ୍ରେ ଗଣେଶ୍ୱର, ଲିଙ୍ଗ ଚକ୍ରେ କାମେଶ୍ୱର, ନାଭି ଚକ୍ରେ ବ୍ରହ୍ମା, ହୃଦ ଚକ୍ରେ ଜଗନ୍ନାଥ, ଆଚ୍ଛା, ଆଚ୍ଛା। କଣ୍ଠ ଚକ୍ରେ ସଦାଶିବ, ଇ ଲଲାଟରେ ନିରାକାର। ଆଚ୍ଛା। ତାଙ୍କର ଉପରେ ଅଛେ ଜଣେ। ଇ ଲଲାଟ ଉପରେ ଅଛି ଅଲେଖପୁର, ଅଖଣ୍ଡିତ ପୂର୍ଣ୍ଣ ବ୍ରହ୍ମ ବୀଜେ ସେଠାର। ସେ ଗୁରୁଦେବ ସ୍ୱାମୀ ଅଣଶେଷ ମହିମା। ମୁଁ କିସ ସାମର୍ଥ୍ୟ ବର୍ଣ୍ଣିବାକୁ ଉପମା। ଆଚ୍ଛା, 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 ଆଚ୍ଛା। 21 ପୁରେ ଯାର କେ ଜାଣେ ଗୁଣ ସୀମା। ଆଚ୍ଛା, ପିଲା। ଅବର୍ଣ୍ଣା ଅନାକ୍ଷର ଅନାମେ କରେ ଠଣା। ଭଣେ ଭୀମର କୀତ କି ରୂପକ ପୂର୍ଣ୍ଣିମା। ଆଚ୍ଛା। ସେ ଯେ ମହାଶୂନ୍ୟ ପୁରୁଷ ଅନାଦି, ଏହି ଶରୀରରେ ଜ୍ଞାନ ପାରିଲା ସାଧି। ସଖା, ସେ ପ୍ରଭୁକେ ପାଇବାର ଲାଗି ଭାଗବତ ଗ୍ରନ୍ଥରେ ଜଗନ୍ନାଥ ଦାସ କବି ପଦେ ଲେଖିଛନ୍। କାଣା ଲେଖଲେ? ଭକ୍ତିରେ ପ୍ରୀତି ନାହିଁ ଯାର, ସେ କେନେ ପାଇବ ପୟର। ତ ଭୀମ ଭୋଇ ସନ୍ତ କବି ପଦେ ଭଜନ ମାଳାରେ ଲେଖି ଦେଇଛନ୍। କାଣା ଲେଖଲେ ରେ ବୁଆ? ମନର ଭିତରେ ଥିଲେ ଭକତି। ହଁ। ଆର୍ ଅନ୍ତର୍ଯ୍ୟାମୀ ଗୁରୁଦେବ ଜାଣନ୍ତି। ଆଚ୍ଛା। ସଖା, ଇ ତୋର ମନ ଭିତରେ ଭାବୁଥିବୁ ଯାହା, ହଁ। ଆର୍ ବୈକୁଣ୍ଠରେ ଥାଇକି ନିରାବିଷ୍ଣୁ ଜାଣୁଥିବେ ତାହା। ବାସ୍। ତେଣୁ କରି ସେ ପ୍ରଭୁକେ ଆଜି ଆମେ ଡାକଦେମା। ହୋ, ହୋ। ତ କେନ୍ତା ବତରେ ଡାକମା? ଧୀରେ ଧୀରେ। ଏ ପରମ ବ୍ରହ୍ମ। ଏ ପରମ ବ୍ରହ୍ମ ଏ ସ୍ୱାମୀ ନିରଞ୍ଜନ। ଏ ପରମ ବ୍ରହ୍ମ, ଏ ପରମ ବ୍ରହ୍ମ ଏ ସ୍ୱାମୀ ନିରଞ୍ଜନ। ଆର୍ 56 କୋଟି ଜୀବଙ୍କର ସର୍ବ ଘଟରେ ବିଶ୍ରାମ। ଆର୍ 56 କୋଟି ଜୀବଙ୍କର ସର୍ବ ଘଟେ ବିଦ୍ୟମାନ। ପରମ ବ୍ରହ୍ମ, ପରମ ବ୍ରହ୍ମ, ନିରଞ୍ଜନ ହେ ସ୍ୱାମୀ ନିରଞ୍ଜନ। ସଖା, ମାର୍କଣ୍ଡ ପ୍ରଳୟର କଥା। ହଁ, ହଁ। ସେ ମାର୍କଣ୍ଡ ପ୍ରଳୟରେ ନିଦା ବିଷ୍ଣୁ ଚିନ୍ତା କଲେ। ହଁ, ହଁ। ଇ ସୃଷ୍ଟିକେ ଧ୍ୱଂସ କରିଦେମି ବୋଲିକରି ତାଙ୍କର ନୟନରୁ ଅଗ୍ନି ଜାତ କଲେ। ଆଚ୍ଛା। ଯେତେବେଳେ 100 ବର୍ଷ ପର୍ଯ୍ୟନ୍ତ ଅଗ୍ନି ବର୍ଷା କଲେ, ଇ ସଚରାଚର କୀଟ ପତଙ୍ଗ ଧ୍ୱଂସ ହେଇଗଲା। ଆବର୍ତ୍ତକ, ସମ୍ବର୍ତ୍ତକ, ଦ୍ରୋଣ ଆର୍ ପୁଷ୍କର ଚାରି ମେଘକେ ଆଦେଶ ଦେଲେ। ଯେତେବେଳେ ଚାରି ମେଘ ଆଦେଶ ଦେଲେ, ଇ ପୃଥିବୀଟା ଜଳମଗ୍ନ ହେଇଗଲା। ତେଣୁ କରି ସେ ନିରାକାର ସ୍ୱାମୀ କେନ୍ତା କଲେ? ଏ ପ୍ରଭୁ, ଏ ସଚରାଚର ପୃଥିବୀ ତୋର ଗର୍ଭରୁ ଉତ୍ପତ୍ତି, ତୋର ଗର୍ଭରୁ ଉତ୍ପତ୍ତି। ଇ 56 କୋଟି ଜୀବ ଠାରେ ରହିଥାଉ ତୁମର ଧ୍ୟାନ। ଇ 56 କୋଟି ଜୀବ ପ୍ରତି ରହିଥାଉ ତୁମର ଧ୍ୟାନ। ପରମ ବ୍ରହ୍ମ ନିରଞ୍ଜନ ହେ ସ୍ୱାମୀ, ପରମ ବ୍ରହ୍ମ। ସେ ପ୍ରଭୁ କେନେ ଅଛନ୍? କେନେ। ଯାଉଛନ୍। ଆରେ ମହାଶୂନ୍ୟ ଶୂନ୍ୟ ବାଟ। ଅରୂପ ବର୍ଣ୍ଣେ ଭେଟ, ଅରୂପ ବର୍ଣ୍ଣେ ଭେଟ। ସେ ପ୍ରଭୁକେ ପାଇବାର୍ ଲାଗି ହଁ, ହଁ। କୋଟି କୋଟି ବ୍ରହ୍ମା, କୋଟି କୋଟି ସାବିତ୍ରୀ, କୋଟି କୋଟି ବିଷ୍ଣୁ, କୋଟି କୋଟି ଲକ୍ଷ୍ମୀ, ହଁ, ହଁ। କୋଟି କୋଟି ବ୍ରହ୍ମା, କୋଟି କୋଟି ସାବିତ୍ରୀ, ହଁ, ହଁ। ତ ସେ ପ୍ରଭୁକେ ତପସ୍ୟା କରୁଛନ୍। ବେଶ। ହେଲେ ବ୍ରହ୍ମା ବିଷ୍ଣୁ ଶିବ ଦିନେ ନ ପାଇଲେ ତତ୍ତ୍ୱ ଜ୍ଞାନ। ଆରେ ବ୍ରହ୍ମା ବିଷ୍ଣୁ ଶିବ ଦିନେ ନ ପାଇଲେ ବ୍ରହ୍ମ ଜ୍ଞାନ। ପରମ ବ୍ରହ୍ମ, ପରମ ବ୍ରହ୍ମ ହେ ସ୍ୱାମୀ ନିରଞ୍ଜନ। ସଖା, ଇଟା କଲି ଯୁଗ। ହଁ, ହଁ। ଇ କଲି ଯୁଗରେ ଜଗନ୍ନାଥ ସ୍ୱାମୀ ବଡ଼ଦେଉଲେ ବସିଛନ୍। ହଁ, ହଁ। ଯେତେବେଳେ ପୃଥିବୀକେ ଦେଖି ଦଉଛନ୍, ମହା ଅତ୍ୟାଚାର ପାପ ହେଉଛେ। ହଉଛେ। ସେଇ ସମୟରେ କାଁ ନାମ? ସଖା ସନାତନ ଭୋଇ। ବାସ୍। ଆଜ୍ଞା କହୁଥିଲେ ରସ୍ତଲା। ରସ୍ତଲା। ତାଙ୍କର 100 ଟଙ୍କା ନିମିତ୍ତ ଏ ରାଧାକୃଷ୍ଣ ସେଇ ମାତା ମହାଲକ୍ଷ୍ମୀ ତାଙ୍କର ଘରେ କୋଟିଏ ଧନରତ୍ନ ପରିପୂର୍ଣ୍ଣ କରୁ ବଲାନ ଦେଖବା। ହରି ବୋଲ। ସେ ବାବୁର ଚଲା ପଥରେ କୁସୁମ ବର୍ଷା ହୋ ବଲାନ ଦେଖବା। ହରି ବୋଲ। ସଦା ସର୍ବଦା କୃଷ୍ଣ ଭଗବାନ ଘଣ୍ଟ ଘୋଡ଼ାଇ ରଖ ବଲାନ ଦେଖବା। ହରି ବୋଲ। ସଖା, ତ କେନ୍ତା ହେଇଛେ? କାଁ ହେଇଛେ? ତ ଜଗନ୍ନାଥ ଭଗବାନ ଯେତେବେଳେ ବଡ଼ଦେଉଲେ ବସିଛନ୍, ପୃଥିବୀକେ ମହା ଅତ୍ୟାଚାର ହେଇଯାଉଛେ, ଦେଖି ଦଉଛେ। ହେଇଯାଉଛେ। କାଁ ବୋଲିକି କହୁଛନ୍? କାଁ ବୋଲି? କେଡ଼େ ସୁନ୍ଦର ଭାବେ ତମକେ ମାନବ ଜନ୍ମ ଦେଇଛେ। ଇ ତମର ଦୁଇଟା ଗୁଡ଼ ଆର୍ ଦୁଇଟା ହାତ ସୁନ୍ଦର, ଅତି ସୁନ୍ଦର କରିକରି ଗଢ଼ିଛେ। ବାସ୍। ହେଲେ ମୁଇଁ ବଡ଼ଦେଉଲେ ଠୁଟା ହେଇକରି ବସିଛେ, ମୋର ହାତ ନାଇଁ ଆର୍ ଗୁଡ଼ ନାଇଁ। ହଏ। କେଡ଼େ ସୁନ୍ଦର ଭାବେ ମାନବ ଜନ୍ମ ଦେଇଛେ, ଦୁଇଟା ଆଁଖ ତମର ଦେଇଛେ, କେଡ଼େ ସୁନ୍ଦର ଦିଶୁଛେ। ହଁ। ମୁଇଁ ଚକା ଚକା ଆଁଖ କରିକରି ବଡ଼ଦେଉଲେ ବସିଛେ। ଆହା। ହେଲେ ଇ କଲି ଯୁଗକେ ତୁମେ ଚିହ୍ନି ନି ପାରୁଛ। ଯେତେବେଳେ ଇ ମାନବ ଜନ୍ମରେ ଅତି ସୁନ୍ଦର ଦିଶୁଛ, ଗର୍ବ କରିକରି ମତେ ଚିହ୍ନି ନି ପାରୁଛ। ହଏ, ହଏ। ଇ କଲି ଯୁଗକେ ଯୁଗି ନି ପାରୁଛ। ସଖା, ତ କେତେବେଳେ ତମର ଦୁଇଟା ହାତକେ କାଟିଦେମି ଆର୍ ଯୁଡ଼େ ଗୁଡ଼ ଯୁଡ଼ି ଦେମି ବୋଲୁଛ। ହଏ, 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 ହଏ। ଆମର ଦୁଇଟା ହାତକେ କାଟି ଦେଇକରି ଦୁଇଟା ଗୁଡ଼ ଯୁଡ଼ି ଦେଲେ କାଁ ବୋଲବେ ଆମକେ? ଏ ବୁଆ, ବଲଦ କି ଗାଏ ବୋଲବେ ରେ ବୁଆ। ସଖା, ଏଇଟା ହରିବଂଶ ଗ୍ରନ୍ଥର କଥା। ଏଇଟା ଭାଗବତ ତଥ୍ୟର କଥା। ଏଇଟା ଭାଗବତ ଗ୍ରନ୍ଥର କଥା। ଏଇଟା ହରିବଂଶ ଗ୍ରନ୍ଥର କଥା। ଆରେ ମୁକ୍ତି ପସରା ଇଟା ହୋ, ମୁକ୍ତି ପସରା ଇଟା। ଏ ମୁକ୍ତି ପସରା ଇଟା ଗା, ମୁକ୍ତି ପସରା ଇଟା। ହଁ, ହଁ। ସଖା, ଇ ଶରୀରଟା ପଞ୍ଚ ଆତ୍ମାରେ ଗଢ଼ା। ହେଇଛେ। ପୃଥ୍ୱୀ, ଆପ, ତେଜ, ବାୟୁ ଆର୍ ଆକାଶ। ହଁ, ହଁ। ସେଥିର୍ ଲାଗି କାଁ ବୋଲୁଛନ୍ ଜଗନ୍ନାଥ ଭଗବାନ? କାଁ ବୋଲୁଛନ୍? ଇ ମାଟି ପିଣ୍ଡଟାରେ, ମାଟି ପିଣ୍ଡଟା, ଏଇଟା ହରିବଂଶ ଗ୍ରନ୍ଥର କଥା, ଏଇଟା ଭାଗବତ ତଥ୍ୟର କଥା। ସଖା, ତ ଯେତେବେଳେ ଦ୍ୱାପର ଯୁଗ ପଲେଇ ଗଲା, ହଁ। ଆର୍ ସର୍ବପ୍ରଥମରେ କଲି ଯୁଗ ପ୍ରବେଶ ହେଲା। ବାସ୍, ବାସ୍। ତ ଯେନ୍ ସମୟରେ କଲି ଯୁଗ ପ୍ରବେଶ ହେଲା, ହଁ। ତ ସର୍ବପ୍ରଥମରେ କଲି କାହାକେ ଗୁଡ଼େଇଥିଲା? କାହାକେ ରେ ବୁଆ? ସଖା, ତ ପରୀକ୍ଷିତ ରାଜାକେ କଲି ଗୁଡ଼ାଲା। ସତେ କା? ତ ତ ସହଦେବ ମନ୍ତ୍ରୀ ଖଟେ ବାନ୍ଧିକି ରଖିଥିଲେ କଳିକେ। ହଁ, ହଁ। ଯେତେବେଳେ କଳିକେ ଛାଡ଼ିଦେଲେ, ପରୀକ୍ଷିତ ରାଜାକେ କଳି ଲାଗିଗଲା। ଲାଗଲା। ସଖା, ସେ ପରୀକ୍ଷିତ ରାଜାକେ ଯେତେବେଳେ ଅଭିଶାପ ପଡ଼ିଗଲା, ଶୃଙ୍ଗୀ ଋଷି ଯେତେବେଳେ ଅଭିଶାପ ଦେଇଦେଲେ, ତୁଇ 7 ଦିନର ଦିନେ ତୋତେ ତକ୍ଷକ ନାଗ ଦଂଶନ କରବା। ବାସ୍। ତ ତେଣୁ କରି ଶୁକଦେବର ପାସକେ ଯାଇଛନ୍। ହଁ, ହଁ। ଆର୍ କାଁ ବୋଲୁଛନ୍? କାଁ ବୋଲୁଛନ୍? ସଖା, ଆରେ ଦିନେ ଗଙ୍ଗା କୂଳେ ଜାଣ, ଶୁକ ପରୀକ୍ଷ ବସିଣ। ପରୀକ୍ଷିତ ପଚାରନ୍ତି, କହ ମତେ ଶୁକ ଯତି। ପରୀକ୍ଷିତ ପଚାରନ୍ତି, କହ ମତେ ଶୁକ ଯତି। ସଖା, ତ ଗଙ୍ଗା କୂଳରେ ବସିକରି ଶୁକ ଆର୍ ପରୀକ୍ଷିତଙ୍କର କଥାବାର୍ତ୍ତା ଚାଲିଛେ। ହଁ, ହଁ। ତ ପରୀକ୍ଷିତ ଧୂପ ଦୀପ ନୈବେଦ୍ୟ ଦେଇକରି ପୂଜା କରିକରି କହୁଛନ୍ ମୁନିକେ। ବାସ୍। ହେ ଶୁକଦେବ ମୁନି, ହଁ, ହଁ। ମତେ ରାଧାକୃଷ୍ଣଙ୍କର ବିଷୟ, ଆଚ୍ଛା, କିମ୍ବା ଇ ପୁରାଣ ଜ୍ଞାନ ଚରିତ୍ର ମତେ ଯଦି ବୁଝାତ, ବାସ୍, ମୁଇଁ ସଂସାରରୁ ମୁକ୍ତି ପାଇଯାତି ବୋଲଛେ। ହଏ, ହଏ। ସଖା, ଇ ରାଧାକୃଷ୍ଣଙ୍କର ପ୍ରେମ, ରାଧାକୃଷ୍ଣଙ୍କର ରସ, କହିବ ମତେ, କହିବ ମତେ। ଏଇଟା ଅଷ୍ଟାଦଶ ପୁରାଣର କଥା, ଏଇଟା ଭାଗବତ ତଥ୍ୟର କଥା। ସଖା, ତ ପରୀକ୍ଷିତଙ୍କର ପୂଜାରେ ସନ୍ତୁଷ୍ଟ ହେଇକରି ହଁ, ହଁ। ଶୁକଦେବ ମୁନି କହୁଛନ୍। କାଁ ବୋଲଛନ୍? ତ କାଁ ବୋଲିକରି କହୁଛନ୍? ହଁ, ହଁ। ଆରେ ଶୁକଦେବ କହୁଛନ୍ତି, ଶୁଣ ପରୀକ୍ଷ ନୃପତି। ଶୁକଦେବ କହୁଛନ୍ତି ହୋ, ଶୁଣ ପରୀକ୍ଷ ନୃପତି। ସଖା, ଶୁକଦେବ କାଁ ବୋଲିକରି ପରୀକ୍ଷିତକେ କହୁଛନ୍? କାଁ ବୋଲି? ତୋର ଯଦି ଜ୍ଞାନ ଚରିତ୍ର ଶୁନବାର ଅଛେ, ତୋର ଯଦି ଅଷ୍ଟାଦଶ ଗ୍ରନ୍ଥରୁ ଶୁନବାର ଅଛେ, ହଁ, ହଁ। କିମ୍ବା ହରିବଂଶ ରାଧାକୃଷ୍ଣଙ୍କର ପ୍ରେମ ରସ ଶୁନବାର ଅଛେ, ହଁ, ହଁ। ତୁଇ ମନ ଦେଇକରି ବସିଥା, ମୁଇଁ କହିତେଲ୍ ଯାଉଛେ। କହିତେଲ୍ ଯାଉଛେ। ସେଥିର୍ ଲାଗି ମୋର ମା ବହେନ ମାନକେ ଆଜି କହି ଦଉଛେ। ହଁ, ହଁ। ମା ମାନେ, ଚରିତ୍ର କେନ୍ତାଟା ହେସି ଯେ ଟିକେ ଶୁନୁଥ ମନ ଦେଇକରି। ସଖା, ଏ ରାଧାକୃଷ୍ଣଙ୍କର ଲୀଳା କହିବି ତତେ ରେ, କହିବି ତତେ। ଏଇଟା ଅଷ୍ଟାଦଶ ଗ୍ରନ୍ଥର କଥା, ଏଇଟା ଭାଗବତ ତତ୍ତ୍ୱର କଥା। ସଖା, ତ ଶୁକଦେବ ମୁନି କହୁଛନ୍ ପରୀକ୍ଷିତକେ। ତ ଚରିତ୍ର କେନ କହୁଛନ୍? ତ୍ରେତୟା ଯୁଗର କଥା। ତ୍ରେତୟା ଯୁଗରେ ରାମଚନ୍ଦ୍ର ଭଗବାନ ରାବଣକେ ବିନାଶ କରିଦେଲେ। ବିନାଶ କଲେ। ଯେତେବେଳେ ସୀତାକେ ରାବଣ ଚୁରେଇ ନେଲା। ହଁ, ହଁ। ଆର ଅଯୋଧ୍ୟାକେ ଆସିକରି ରାମଚନ୍ଦ୍ର ଦିନେ ଚିନ୍ତା କରୁଛନ୍। କାଁ ବୋଲି? ମୁଇଁ ତ ରାଜପଦ ପାଇଲି, ହଁ। ଆର୍ ଦିନେ ମୁଇଁ ସ୍ୱର୍ଗକେ ଯାଏସି ସୁଧର୍ମା ସଭାକେ। ଆଚ୍ଛା। ତ ଦେବତା ମାନେ କେନ୍ତା ବତରେ ଅଛନ୍? ହଏ, ହଏ। ମୁଇଁ ତ ଯୁଗେ ଯୁଗେ ଜନ୍ମ ହେଇକରି ଅସୁରକେ ବିନାଶ କରୁଛେଁ। ଓହୋ। ଆର୍ ସେ ଦେବତା ମାନେ କେନ୍ତା ଅଛନ୍, ମୁଇଁ ଟିକେ ଦେଖିକରି ଆଏସି, ଯାଏସି ମୁଇଁ। ଆଚ୍ଛା। ଯେତେବେଳେ ରାମଚନ୍ଦ୍ର ସୁଧର୍ମା ସଭାକେ ଯାଇଛନ୍, ହଏ। ଇନ୍ଦ୍ରକେ ବୃହସ୍ପତି କହୁଛନ୍। କାଁ ବୋଲି? ଇ ରାମଚନ୍ଦ୍ର ମହାପାପୀ, ହଁ। ଆର୍ ରାମଚନ୍ଦ୍ରକେ କେହି ବସ ବି ନାଇଁ ବଲବ କି ଉଠ ବି ନାଇଁ ବଲବ। ଆଚ୍ଛା। ତ ସୁଧର୍ମା ସଭାରେ ଯେତେବେଳେ ରାମଚନ୍ଦ୍ର ପହଞ୍ଚି ପଡ଼ିଲେ, କିଏ ବସ ବି ନାଇଁ ବଲେ କି ଉଠ ବି ନାଇଁ ବଲେ। ଆହା। ତ ଗୁଟେ ବେଲ ପର୍ଯ୍ୟନ୍ତ ରାମଚନ୍ଦ୍ର ଠିଆ ହେଇ ରହିଗଲେ ସୁଧର୍ମା ସଭାରେ। ଦେଖୁଛ ହେଟା। ଯେତେବେଳେ ଠିଆ ହେଇ ରହିଗଲେ, ହଁ। ଏଡ଼କିଟେ ରାଜପଦ ସଖା, ଇ ଗାଁ ରଜାଟେ, କିମ୍ବା ଗୁଟେ ମେମ୍ବରଟେ, କିମ୍ବା ସରପଞ୍ଚଟେ ଯଦି ପାଞ୍ଚ ଜଣ ଯଦି ଠିଆ ହେଇଥିମା, ଯଦି ଆସିଥିଲେ, ଚଉକିଟେ ଦେଇଦେମା, ବସ ବୋଲି। ବାସ୍। କିନ୍ତୁ ରାମଚନ୍ଦ୍ର ଯେତେବେଳେ ସ୍ୱର୍ଗକେ ଯାଇଛନ୍, କିଏ ବସ ବି ନି ବୋଲେ। ଆହା। ରାମଚନ୍ଦ୍ର ଦୁଃଖରେ କାନ୍ଦି ପକାଲେ। କାନ୍ଦବେ ନାଇଁ। ଇ ଦେବତା ମାନଙ୍କର ଲାଗି ମୁଇଁ ଯୁଗେ ଯୁଗେ ଜନ୍ମ ହେଇକରି ଅସୁରକେ ବିନାଶ କରୁଛେଁ। ହଁ। ଆଜି ମତେ ସ୍ଥାନଟେ ବି ନି ଦେଲେ କି କିଏ ବସ ନି ବୋଇଲେ କି କିଏ କଥାଟେ ନି ହେଲେ। କିଏ ଉଠ ବି ନାଇଁ ବୋଇଲା। ଯେତେବେଳେ କାନ୍ଦି ପକାଲେ, ତାଙ୍କର ଆଖିରୁ ଲୁହ ଗଡ଼ିଗଲା। ହଏ, ହଏ। ସେ ଲୁହରୁ ଗୋଟେ ପୁରୁଷ ଜନ୍ମ ହେଲା। ହଁ, ହଁ। ସେ ପୁରୁଷର ନାଁ କାଳନେମି ଦୈତ୍ୟ। କା ଦୈତ୍ୟ? କାଳନେମି ଦୈତ୍ୟ। ଆଚ୍ଛା। ସେ କାଳନେମି ଦୈତ୍ୟକେ ରାମଚନ୍ଦ୍ର ଭଗବାନ କହୁଛନ୍, ରେ କାଳନେମି, ହଁ। ଦ୍ୱାପର ଯୁଗରେ କଂସ ରୂପେ ଜନ୍ମ ହେବୁ। ଆଚ୍ଛା। ଆର୍ ପୃଥିବୀକେ ଅତ୍ୟାଚାର କରିବୁ। ହଏ, ହଏ। ଇ ଦେବତା ମାନେ ଆଜି ମତେ ସ୍ଥାନ ନାଇଁ ଦେଲେ, ଇ ଦେବତା ମାନେ ବୈକୁଣ୍ଠକେ ଯାଇକରି ମତେ ଗୁହାରି କରିବେ। ହଁ, ହଁ। ଯେତେବେଳେ ମୋର୍ ପାଦ ତଲେ ପଡ଼ବେ, ମୁଇଁ କୃଷ୍ଣ ଅବତାର ହେମି ଆର୍ ତତେ ବିନାଶ କରିମି। ସଖା, ତେଣୁ କରି କାଳନେମି ଦୈତ୍ୟ ଯେତେବେଳେ କଂସ ହେଇଛେ, ଇ କଂସର ଭାରା ଇ ପୃଥିବୀ ସହି ନି ପାରଲା। ବାସ୍। ଯେତେବେଳେ ସହି ନି ପାରଲା, ନିଦା ବିଷ୍ଣୁକେ ଯାଇକରି ଦେବତା ମାନେ ସ୍ତବ କରୁଛନ୍। କାଁ ବୋଲଛନ୍? ହେ ପ୍ରଭୁ, ତୁମେ ଯଦି ମର୍ତ୍ତ୍ୟରେ ଜନ୍ମ ନି ହେବ, ଆର୍ ଇ ଦୁଷ୍ଟ କଂସକେ ଯଦି ନି ମାରବ, ପୃଥିବୀକେ ଅତ୍ୟାଚାର କରିଦେବା। ଆଚ୍ଛା, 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 ଆଚ୍ଛା। ସଖା, ତ କେନ୍ତା ବତରେ ଯାଇଛନ୍? କାର ବତରେ? ଆରେ କଂସର ଅତ୍ୟାଚାର ଦେଖି। ଏ କଂସର ଅତ୍ୟାଚାର ଦେଖି ବାବୁରେ ଧରିତ୍ରୀ ମାତା ଯେ ହୋଇଲା ଦୁଃଖୀ। ଏ ସତେ ଧରିତ୍ରୀ ମାତା ଯେ ହୋଇଲା ଦୁଃଖୀ ଗୋ। ହଁ। କଂସର ଅତ୍ୟାଚାର ଦେଖି। ସତେ ଧରିତ୍ରୀ ମାତା ଯେ ହୋଇଲା ଦୁଃଖୀ ଗା, କଂସର ଅତ୍ୟାଚାର ଦେଖି। ସଖା, କାହିଁକି କଂସ ଅତ୍ୟାଚାର କଲା? କାହିଁକି? ସେ ତ ରାମଚନ୍ଦ୍ରଙ୍କ ନୁ ବର ପାଇଛେ। ହଁ, ହଁ। ତ ଦ୍ୱାପର ଯୁଗରେ କଂସ ହେବୁ ଆର୍ ପୃଥିବୀକେ ଅତ୍ୟାଚାର କରବୁ ବୋଲି। ବାସ୍। ସଖା, କେନ୍ ଗାଁର ଜାନିଛୁ? କେନ୍ ଗାଁ ରେ ବୁଆ? ଯେନ୍ ଜାଗାରେ ପାଞ୍ଚ ଥର ନାଚିଛେ। ହଏ, ହଏ, ହଏ। ଲୁହୁରା ମୁଣ୍ଡା। ହଁ, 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 ହଁ। ସଖା, ସେ ବାବୁ ଛବି ଘରକେ ଆସିଛନ୍, ତାଙ୍କର ମନସ୍କାମନା ପୂର୍ଣ୍ଣ ରହୁ ବୋଲାନ ଦେଖବା। ହରି ବୋଲ। ତାଙ୍କର ସହପରିବାର ସୁଖରେ ରହୁ ବୋଲାନ ଦେଖବା। ହରି ବୋଲ। ସଦା ସର୍ବଦା କୁସୁମ ବର୍ଷା ହଉ ବୋଲାନ ଦେଖବା। ହରି ବୋଲ। ତ କାହିଁକି ଅତ୍ୟାଚାର କଲା? କାହିଁକି? ଆରେ ବ୍ରହ୍ମାଙ୍କର ବରେ ବଳିଆର ହୋଇ, ବ୍ରହ୍ମାଙ୍କର ବରେ ବଳିଆର ହୋଇ ରେ ବଳିଆର ହୋଇ। ସଖା, ତ କଂସ ବ୍ରହ୍ମାଙ୍କର ବରେ ବଳିଆର। ହଁ। ହେଲେ କାଁ କରବୁ, ତାର ସାଙ୍ଗେ ଆଠ ଜଣକେ ରଖିଛି। କିଏ, କିଏ? ସଖା, ଅଷ୍ଟମଲ୍ଲ ସଙ୍ଗେ ଅଛେ ରେ ରଖି। ସେ ତ ଅଷ୍ଟମଲ୍ଲ ସଙ୍ଗେ ଅଛେ ରେ ରଖି, କଂସର ଅତ୍ୟାଚାର ଦେଖି। ସଖା, ତ କଂସର ଅତ୍ୟାଚାର ଦେଖିକରି ଧରିତ୍ରୀ ମାତା ସହି ନି ପାରଲା। ହଏ, ହଏ। ତ ଦେବତା ମାନଙ୍କର ସାଙ୍ଗେ ଧରିତ୍ରୀ ମାତା ବୈକୁଣ୍ଠକେ ଯାଉଛନ୍। ବାସ୍, ବାସ୍। ତ କେନ୍ତା ବତରେ ବୈକୁଣ୍ଠକେ ଯାଉଛନ୍? ଆରେ ଦେବତା ମାନେ ଯେ ବୈକୁଣ୍ଠ ଗଲେ, ମୋର ପାଦ ତଲେ ମିନତି କଲେ ହୋ, ମିନତି କଲେ। ସଖା, ତ ଦେବତା ମାନେ ଯେତେବେଲେ ବୈକୁଣ୍ଠକେ ଯାଇଛନ୍, ହଁ, ହଁ। ଆର୍ ପ୍ରଭୁଙ୍କର ପାଦ ସେବା କରୁଛନ୍। ବାସ୍। ତ କାଁ ବୋଲିକରି ପାଦ ସେବା କରୁଛନ୍ ପ୍ରଭୁ? ହଁ। ଇ ତମର ପାଦ ତଲେ ପଛେ ଆମର ଜୀବନ ପଲେଇ ଯାଉ। ଆଚ୍ଛା। ଆର୍ ଆମେ ମର୍ତ୍ତ୍ୟକେ ନାଇଁ ଯାଉ, କଂସର ଅତ୍ୟାଚାର ସହି ନି ପାରୁ। ହଏ, ହଏ। ଇ ସମାଜରେ ବିଷ୍ଣୁ ଭଗବାନ କାଁ ବୋଲୁଛନ୍? କାଁ ବୋଇଲେ? ଆରେ ମୁଁ ବୋଇଲି ନିଶ୍ଚୟ କଂସକେ ମାରିବି। ମୁଁ ବୋଇଲି ନିଶ୍ଚୟ କଂସକେ ମାରିବି, ମୁଇଁ କଂସକେ ମାରିବି। ବାବୁରେ, ଦେବଗଣ ମାନେ ହୋଇବ ସୁଖୀ, କଂସର ଅତ୍ୟାଚାର ଦେଖି। ସଖା, କୃଷ୍ଣ ଭଗବାନ କେନ୍ତା କଲେ? କେନ୍ତା କଲେ? ଆରେ ତେଣୁ ମଥୁରାରେ ମୁଇଁ ହେଲି ଜନମ। ଗୁପ୍ତେ ଗଲି ଗୋପ ଭୁବନ, ମୁଇଁ ଗୁପ୍ତେ ଗଲି ଗୋପ ଭୁବନ। ସଖା, ସେ ରାମ ବାବୁର ସର୍ବମଙ୍ଗଳ ସର୍ବରିଷ୍ଟ ଶାନ୍ତି ହଉ ବଲାନ ଦେଖବାର। ହରି ବୋଲ। ତାଙ୍କର ଚଲା ପଥରେ କୁସୁମ ବର୍ଷା ହଉ ବଲାନ ଦେଖବାର। ହରି ବୋଲ। ତାଙ୍କର ସହ ପରିବାର ସୁଖରେ ରହୁ ବଲାନ ଦେଖବାର। ହରି ବୋଲ। ସଖା, ଆରେ ତେଣୁ ମଥୁରାରେ ମୁଇଁ ଗଲି ଜନମ। ଗୁପ୍ତେ ଗଲି ଗୋପ ଭୁବନ, ମୁଇଁ ଗୁପ୍ତେ ଗଲି ଗୋପ ଭୁବନ। ଚଣ୍ଡାଳ ଦେଖଇରେ ଗୁରୁ ପାଦ ଧ୍ୟାଇ ଗା, ଗୁରୁ ପାଦ ଧ୍ୟାଇ। ସଖା, କେଡ଼େ ଦୁଃଖେ ମୋର ମା ମତେ ଜନମ କରିଛେ। ହଏ, ହଏ। ଆଏ, ମତେ ଏକଲା ଜନମ ନାଇଁ କରି। ହଏ, ହଏ। ଇ ଛପନା କରି ଜୀବକେ ଯେନ୍ ମା ଗଢ଼ିଛେ। ହଁ, ହଁ। କେତେ ଦୁଃଖ 10 ମାସ ପର୍ଯ୍ୟନ୍ତ ଗର୍ଭେ ଧରିଛେ। ଆଚ୍ଛା, ଆଚ୍ଛା। ସଖା, ବାବୁରେ, ଜନ୍ମ କଲା ମତେ ମୋର ମାତା ଦେବକୀ। ଆରେ ଜନ୍ମ କଲା ମତେ ମୋର ମାତା ଦେବକୀ ହୋ, କଂସର ଅତ୍ୟାଚାର ଦେଖି। ସଖା, ତ ସେ ମା ଦେବକୀ କୃଷ୍ଣକେ କେନ୍ତା ପଥରେ ଜନ୍ମ କରିଛେ? କେନ୍ ହିସାବେ? ଆଜିକାଲି ଇ ମୋର ମା ମାନକୁ 10 ମାସ ଯଦି ଗର୍ଭରେ ହେଇଯିବା, ହଁ, ହଁ। ଯଦି ଘରେ ଯଦି ପ୍ରସବ ନେଇ ହେଇପାରବା, ହଁ। ବଲାଙ୍ଗୀର ସହର କିମ୍ବା ବୁର୍ଲାକେ ନେଲେ ଯେ ପେଟକେ ଚିରା ହଉଛେ। ଏ ବା, ସିଆସ କରୁଛନ୍। ସଖା, କେଡ଼େ ଦୁଃଖେ ମା ମାନେ 10 ମାସ ଗର୍ଭ ଧରିକରି ଆମକେ ଜନ୍ମ କରିଛନ୍। ହଁ, ହଁ। କିନ୍ତୁ ସେ ମାକେ ଆଜି ଆମେ ଚିହ୍ନି ନି ପାରୁଛୁଁ। ଆର୍ କେ ଚିହ୍ନୁଛେ? ସେଥିଲାଗି ଭୀମ ଭୋଇ ସନ୍ତ କବି କାଁ ବୋଲିକି ଲେଖିଛେ? କାଁ ବୋଲି? ତ କେନ୍ତା ବତରେ, କେନ୍ତା କରି ନିଜର ମାର ଗର୍ଭରେ ପୁତ୍ର ସଞ୍ଚାର ହଉଛେ? ସଖା, ଆରେ ଜୟ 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 ପରମ ବ୍ରହ୍ମ ନିରାକାର, ମାର ଗର୍ଭରେ ଶିଶୁ କରିଲ ତିଆର। ଆରେ କେମନ୍ତ ପ୍ରକାରେ ଶିଶୁ ହୋଇଲା ଭିଆଣ, ଏ କେମନ୍ତ ପ୍ରକାରେ ଶିଶୁ ହୋଇଲା ଭିଆଣ। ଆରେ କି ପ୍ରକାରେ ପାଇଲା ରେ ଗର୍ଭେ ଜୀବଦାନ। ସଖା, ଯେତେବେଳେ ବ୍ରହ୍ମବିନ୍ଦୁ ଶୂନ୍ୟରୁ ଖସିଲା, ହଁ, ହଁ। ଲଲାଟ ଚକ୍ରରେ ଆସି ବେଢ଼ାଏ ବୁଲିଲା। ବାସ୍। ଲଲାଟ ଚକ୍ରରୁ ମାତା ପଦ୍ମେ ଗଲା ମିଶି। ହଁ। ସଖା, 10 ମାସେ 10 ବର୍ଣ୍ଣ ସବୁ କାଳେ ଦିଶି। ଆଚ୍ଛା, ତ ଆଚ୍ଛା। 10 ମାସକେ 10ଟା ବର୍ଣ୍ଣ ହେଲା ମାର ଗର୍ଭରେ। ସତେ କାଁ ପିଲା? ତ କେନ୍ତା ବତରେ ମାର ଗର୍ଭରେ ଶିଶୁପୁତ୍ର ବଢୁଛେ? କହିଦେ। ଆର୍ ସଖା, ଆରେ ଜୟ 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 ପରମ ବ୍ରହ୍ମ ନିରାକାର, ମାର ଗର୍ଭରେ ଶିଶୁ କରିଲ ତିଆର। ଆରେ କେମନ୍ତ ପ୍ରକାରେ ଶିଶୁ ହୋଇଲା ଭିଆଣ, ଆରେ କେମନ୍ତ ପ୍ରକାରେ ପୁତ୍ର ହୋଇଲା ଭିଆଣ, ଆରେ କି ପ୍ରକାରେ ପାଇଲା ସେ ଗର୍ଭେ ଜୀବଦାନ। ତ ଇ ସୃଷ୍ଟିକେ କିଏ ଗଢ଼ିଛେ? ଜୟ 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 ନିରାକାର, ଗଢ଼ିଅଛ ଏ ସାରା ସଂସାର। ଜୟ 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 ନିରାକାର, ଗଢ଼ିଅଛ ଏ ସାରା ସଂସାର। 10 ମାସ ମା ଧରିଲା ଗର୍ଭର ରେ, ଧରିଲା ଗର୍ଭର। 10 ମାସ ମା ଧରିଲା ଗର୍ଭର ରେ, ଧରିଲା ଗର୍ଭର। ସଖା, 10 10 ମାସ ପର୍ଯ୍ୟନ୍ତ ମା ଗର୍ଭରେ ଭରିଛେ। ହଏ, ହଏ। ଗୁଟେ ସୁରସ ଏଡ଼କେ ଜିନିଷଟେ ଧରିକିରି ବଲାଙ୍ଗୀରକେ ଯିବା ଲାଗି କେନ୍ତା ଲାଗୁଛେ ଆମକୁ? କଥା କହୁଛୁ, ହେ। କିନ୍ତୁ 10 ମାସ ପର୍ଯ୍ୟନ୍ତ 3-4 କେଜିଆ ବାଳକଟେ ମା ଗର୍ଭରେ ଧରିକିରି ସଦା ସର୍ବଦା। ବାଃ ଗୋ। ସେ କେଡ଼େ ନିର୍ଦୁଃଖ ସହିଛେ। ହଏ। ସଖା, ଆରେ 10 ମାସ ଗର୍ଭେ ଧରିଲା ମାର ରେ, ରହିଲା ମାର। 10 ମାସ ଗର୍ଭେ ରହିଲା ମାର ରେ, ରହିଲା ମାର। ମା ସହିଥିଲା ଟି ଆମର, ଛାତିରେ ତାର ଲଦି ପଥର। ମା ସହିଥିଲା ଟି ଆମର, ଛାତିରେ ତାର ଲଦି ପଥର। ସଖା, ତ ମାର ଗର୍ଭରେ ଶିଶୁପୁତ୍ର ଯେତେବେଳେ ସଞ୍ଚାର ହଉଛେ, ହଁ। ସେ କେନ୍ତା ବତରେ ବଢୁଛେ? କେନ୍ ବତରେ? ଗୁଟେ ବଙ୍କଡ଼ା ଜିନିଷଟେ ଯଦି ଛାଟ୍ କରବାର୍ ଲାଗି ଚାହେଲେ କେନ୍ତା କରସୁଁ? କେନ୍ତା ଛାଟ୍? ପଥର ଗୁଟେ ଲେଦି ଦେସୁଁ ରେ ବେଟା। ହଏ, ହଏ। ତୁଇ ଥା। ତ ସେନ୍ତା ବତରେ ମା ଛାତିରେ ପଥର ଲଦଲା ଭଲିଆ 10 ମାସ ପର୍ଯ୍ୟନ୍ତ ପୁତ୍ରକେ ଧରିଛେ। ହଏ। କେନ୍ତା ବତରେ ପୁତ୍ରକେ ଧରିଛେ? କେନ୍ ବତରେ? ଆରେ ପ୍ରଥମ ମାସରେ ହେଲା ଧବଳ ଯେ ବର୍ଣ୍ଣ। ହଁ। ଦ୍ୱିତୀୟ ମାସରେ ଜଳେ ଯେସନେ ଯେ ମୀନ। ଆରେ ତୃତୀୟ ମାସରେ ଶୂନ୍ୟେ ମେଲିଥିଲା ଡାଲ। ବାବୁଲା ଯେ ନେଇଥିଲା, ତମର ନିକେ ଯେ, ଇନକେ ଥିଲା। ବାବୁଲା, ତମର ଯେନ୍ ପଠେଇଦେଲ ଯେ, ତମର ଚାଲା ଯେ, ଟିକେ ଭଲ କରି ବୁଝାବ। ସଖା, ଆରେ ପ୍ରଥମ ମାସରେ ହେଲା ଧବଳ ଯେ ବର୍ଣ୍ଣ, ଆରେ ଦ୍ୱିତୀୟ ମାସରେ ଜଳେ ଯେସନେ ଯେ ମୀନ। ଆରେ ତୃତୀୟ ମାସରେ ଶୂନ୍ୟେ ମେଲିଥିଲା ଡାଲ, ଏ ତୃତୀୟ ମାସରେ ଶୂନ୍ୟେ ମେଲିଥିଲା ଡାଲ, ଆରେ ଚତୁର୍ଥ ମାସରେ ଅସ୍ଥି କଞ୍ଜା ହେଲା ତୋର। ଜୟ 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 ନିରାକାର, ଗଢ଼ିଅଛ ଏ ସାରା ସଂସାର। ଜୟ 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 ନିରାକାର, ଗଢ଼ିଅଛ ଏ ସାରା ସଂସାର। ପଞ୍ଚମରେ ନାଭି କରିଲା ଭିଆଣ ରେ, କରିଲା ଭିଆଣ। ପଞ୍ଚମରେ ନାଭି କରିଲା ଭିଆଣ ରେ, କରିଲା ଭିଆଣ। ଯେତେବେଳେ ମାର ଗର୍ଭରେ ଶିଶୁକେ 5 ମାସ ହେଇଛେ, ଇ ନାଭିଟା ନିର୍ମାଣ କରିଛେ। ହଏ, ହଏ। ସଖା, ଏ ଷଷ୍ଠେ ନାଳୀଟା କଲା ତିଆର, ଜୟ ଜୟ ପ୍ରଭୁ ନିରାକାର। ଷଷ୍ଠେ ନାଳୀଟା କଲା ତିଆର, ଜୟ ଜୟ ପ୍ରଭୁ ନିରାକାର। ସଖା, ଆରେ ସପ୍ତମ ମାସରେ ଜନ୍ମ ଢାଙ୍କୁଣୀ କରିଲା। ହଁ, ହଁ। ଆରେ 72 ନାଡ଼ୀ 64 ହାଡ଼ ତିଆରିଲା। ଆରେ ଅଷ୍ଟମ ମାସରେ ଚକ୍ଷୁ କରିଲା ନିର୍ମାଣ। ଆରେ ଅଷ୍ଟମ ମାସରେ ଚକ୍ଷୁ କରିଲା ନିର୍ମାଣ। ଆରେ କେତେ କଷ୍ଟ ହୋଇଛେ ରେ ଦୁଇଟା ନୟନ। ତୋର ଜନମ ହେଲା ବେଲକେ ଇ ଗୁଟେ ନେଇ ହେଲେ ବି ଚଲବା। ବାସ୍। ଇ କାନ ଦୁଇଟା ନେଇ ଶୁନଲେ ବି ଚଲବା। ହଏ। ଇ ହାତ ଗୁଟେ ନେଇ ଥିଲେ ବି ଚଲବା। ବାସ୍। କିନ୍ତୁ ଯାହାର ଆଁଖ ଦୁଇଟା ନେଇ, ସେ ସଂସାରରେ ମଣିଷ ଜନ୍ମ ହେଇକି ଲାଭ ନାଇଁ। ଲାଭ ନାଇଁ ନ। ତେଣୁ କରି କେଡ଼େ ଦୁଃଖେ କଷ୍ଟେ ସେ ଆଁଖକେ ତିଆର କରିଛନ୍ ଅଷ୍ଟମ ମାସରେ। ବାସ୍, ବାସ୍। 8 ମାସ ଯେତେବେଳେ ହେଲା, ଇ ଆଁଖକେ ତିଆର କଲେ। ହଏ, ହଏ। ହେଲେ କାଁ କରବୁ, ଆଜିକାଲି ତ 7 ମାସିଆ ଛୁଆ ବି ହେଇଯାଉଛନ୍। ହଉଛେ ବୁଆ। ସଖା, ଆରେ କେଡ଼େ କଷ୍ଟ ହୋଇଛେ ରେ ଦୁଇଟା ନୟନ। ହଏ। ଏ ଜୟ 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 ନିରାକାର, ଗଢ଼ିଅଛ ଏ ସାରା ସଂସାର। ଜୟ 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 ନିରାକାର, କରିଅଛ ଏ ସାରା ସଂସାର। ନବମରେ ଅଷ୍ଟ ଖଞ୍ଜା ହେଲା ତୋର ରେ, ଖଞ୍ଜା ହେଲା ତୋର। ନବମରେ ଅଷ୍ଟ ଖଞ୍ଜା ହେଲା ତୋର ରେ, ଖଞ୍ଜା ହେଲା ତୋର। ଦଶମେ ସମ୍ପୂର୍ଣ୍ଣ ନବଦ୍ୱାର, ଭବସାଗରୁ ହେବୁ ଉଦ୍ଧାର। ଦଶମେ ସମ୍ପୂର୍ଣ୍ଣ ନବଦ୍ୱାର, ଭବସାଗରୁ ହେବୁ ଉଦ୍ଧାର। ସଖା, ଯେତେବେଳେ 10 ମାସ ଯେତେବେଳେ ପୁରି ଯାଇଛେ, ସେ ସମୟରେ ଯେତେବେଳେ ମାତା ପ୍ରସବ ହେଲା ଟାଇମରେ, ତ ବାଳକ ମାତୃ ଗର୍ଭରେ ଥାଇକରି ପ୍ରଭୁକେ ଡାକୁଛେ। ଡାକୁଛେ। ତ କାଁ ବୋଲିକି ଡାକୁଛେ? କାଁ ବୋଲି? ଆରେ ସେତେବେଳେ ଡାକିଥିଲୁ ପ୍ରଭୁ ପରମ ବ୍ରହ୍ମ, ଆରେ ମର୍ତ୍ତ୍ୟକେ ଗଲେ ଭଜିବି ମୁଇଁ ତୋହର ନାମ। ଆରେ ସେତେବେଳେ ଡାକିଥିଲୁ ପ୍ରଭୁ ପରମ ବ୍ରହ୍ମ, ଆର୍ ସେତେବେଳେ ଡାକିଥିଲୁ ପ୍ରଭୁ ପରମ ବ୍ରହ୍ମ, ଆର୍ ମର୍ତ୍ତ୍ୟକେ ଗଲେ ଭଜିବି ମୁଇଁ ତୋହର ନାମ। ସଖା, ମା ମାନକେ ଗୁଟେ ବିନତି କର୍ମା। ହଁ, ହଁ। ଯେନ୍ ମା 10 ମାସ ଧରିକରି ଗର୍ଭେ ଧରିକରି ଆମକେ ଜନ୍ମ କରିଛେ, ତ ତାହାକେ ଗୁଟେ ପ୍ରାର୍ଥନା କର୍ମା। ହଁ, ହଁ। ଆରେ ମା ଗୋ ମାଉସୀ ମାନେ ଦିଅ ହୁଲହୁଲି। ଆରେ ମା ଗୋ ମାଉସୀ ମାନେ ଦିଅ ହୁଲହୁଲି। ଆରେ ହୁଡ଼ହୁଲି ଏ ସଭାରେ ପଡୁ ଗୋ ଉଛୁଲି। ଜୟ ଜୟ ନିରାକାର, ଗଢ଼ିଅଛ ଏ ସାରା ସଂସାର। ଜୟ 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 ନିରାକାର, ଗଢ଼ିଅଛ ଏ ସାରା ସଂସାର। ସଖା। ଆର୍ କହେ ଭୀମସେନ ରେ, ହୋଇଲୁ ଜନମ ରେ, ହୋଇଲୁ ଜନମ। ଦିନେ ନେଇ ଭଜିଲୁ ନିରାକାର, ମାୟା ଜାଲେ ପଡ଼ିଲୁ ପାମର। ଦିନେ ନେଇ ଭଜିଲୁ ନିରାକାର ରେ, ମାୟା ଜାଲେ ପଡ଼ିଲୁ ପାମର। ସଖା, ଇଟା କେନ୍ତା ବତରେ? କେନ୍ତା ବତରେ? ମଗଶିରର ମାସ ପାଲି ଯଦି ପଡ଼ିଥିବା, ହଁ। ବୁଧବାର ଦିନେ ଝୁଟି ଦେଲା ବେଲକେ କ୍ୟାସେଟ ବାଜୁଥିସି। ହଏ, ହଏ। ଯେ କ୍ୟାସେଟ କାଁ ବୋଲିକିରି ବାଜୁଥିସି? କାଁ ବୋଲି? ଇଟା ଜଗନ୍ନାଥ ବଳରାମ ଯେତେବେଲେ ଲକ୍ଷ୍ମୀକେ ଘଉଡ଼େଇ ଦଉଛନ୍, ହଁ। ଲକ୍ଷ୍ମୀ କହୁଛେ ଜଗନ୍ନାଥ। କାଁ ବୋଲି? କାଁ ବୋଲିକିରି କହୁଛେ? ହଏ। ଆରେ ମୋର ପିତା ବରୁଣ ଯେ ତୁମକୁ ବରିଲା, ଆରେ କନକ ବେଦୀରେ ନେଇ ବିବାହ କରାଇଲା। ଆରେ ବିବାହ କଲା ବେଳେ 10 ବର ଥିଲା କହି। ଆରେ ବିବାହ କଲା ବେଳେ 10 ବର ଥିଲା କହି। ଆରେ 10 ଗୋଟିରୁ ଗୋଟିଏ କ୍ଷମା କଲ ନାହିଁ। ପ୍ରଭୁ, ମୋର୍ ପିତା ବରୁଣ ରାଜା ତମକେ ଯେତେବେଲେ କନକ ବେଦୀରେ ବିବାହ କରିକରି ହାତ ଧରେଇ ଦେଲା, ହଁ, ହଁ। ସେ ସମୟରେ ତମକେ 10ଟା ବର ମାଗିଥିଲା। ବାସ୍। ଯେ ମୋର୍ ଝି 10ଟା ଦୋଷ କ୍ଷମା ଦେବୁ। ବାସ୍। ଆଜି ଚାଣ୍ଡାଲୁଣୀ ଘରକେ ଗଲି ଯେ ଗୁଟେ ଦୋଷ ବି କ୍ଷମା ନାଇଁ ଦେଲ ଭାଇ। ବାସ୍। ଆର୍ କାଁ ବୋଲିକି ଲକ୍ଷ୍ମୀ କହୁଛନ୍? ଆରେ ଲେଖିଦିଅ ଖଣ୍ଡେ ମୁଇଁ ଯିମି ଦାଁଡ଼େ ଦାଁଡ଼େ ଗୋ, ଯିମି ଦାଁଡ଼େ ଦାଁଡ଼େ। ଲେଖିଦିଅ ଖଣ୍ଡେ ମୁଇଁ ଯିମି ଦାଁଡ଼େ ଦାଁଡ଼େ ଗୋ, ଯିମି ଦାଁଡ଼େ ଦାଁଡ଼େ। ଏ ମତେ ଦେଲ ତୁମେ ଅପମାନ, ଜଲି ମୁଇଁ ଚାଣ୍ଡାଲର ସଦନ। ଏ ମତେ ଦେଲ ତୁମେ ଅପମାନ, ଗଲି ମୁଇଁ ଚାଣ୍ଡାଲର ସଦନ। ସଖା, କେଡ଼େ ଦୁଃଖେ ମା ବାପା ଜନମ କରିଛନ୍। ହଁ। ସେ ମା ବାପାକେ ଇ କଲି ଯୁଗେ ଚିହ୍ନି ନାଇଁ ପାରୁଛନ୍। ହଁ, ହଁ। ତେଣୁ କରି ଭୀମ ଭୋଇ ସନ୍ତ କବି ଲେଖି ଦେଇଛନ୍। କାଁ ବୋଲି? କାଁ ବୋଲି କରି ଲେଖିଛନ୍? କାଁ ବୋଲି? ଏ ଦିନେ ନାଇଁ ଭଜିଲୁ କୃଷ୍ଣର ନାମ। ହଏ, ହଏ। ଏ ଦିନେ ନେ ଭଜିଲୁ ରାମ ନାମରେ ମୂଢ଼ ହେଲୁ ଅଜ୍ଞାନ।